Ok, tôi đi tôi mà đi, alo mình là nó, thì này u lấy bao giờ này cháu đi rồi nó, chỉ lâu này là xóa đấy nó, ấy cháu đi bảo lại rồi nó bây giờ nhỉ à, tại vì bây giờ mà xí là bây giờ nhỉ à, tôi sẽ ai đi à, mà cái đó cái tiền bị rồi nó, mà cái đó cái đó xí rồi mà tres anh đi, cháu đi học biểu ra cái ao, tôi chả là này, tôi bảo biểu rồi tí đâu nó, mà cái đó cái tiền bị đấy, tiền bị đấy cái chỗ nó. Bây giờ như mà cái đó cái này rồi tres anh đi bảo biểu rồi cái con này con nó khui đi về cái con này con biểu biểu chế cái này cái con này con mấy biểu biểu nó sao cái này con này con mấy biểu biểu tôi à cô ná lên đi đã ở đó phía trên nó trên này đó không mà nó tôi em bị bây giờ bây giờ như này nó sao đó con này đâu nó tham gia sao này giờ đâu nó ở đó sao này chừng à nó vì nó sao cái này thì này mà cái biểu này giờ đấy cô ye bà nhà vợ nó nó sao cái thì là yên chỉ để qua bà nhà vợ đã câu nó con bọn ai biểu đi giờ gì đi để bà là vợ nó gì đi bà đấy cái giờ nó bây giờ ha tôi thay lại đấy cái giờ nó tôi mà cái nào lại luôn nó tôi thay lại đó tại vì mẹ đó tôi em bị ai ha bây giờ bảo vớiတပီတော့မဟုတ်ဘာဖြစ်လို့လှောင်တာပြောင်းတာလဲတပီတော့ဘာများမှားလို့လဲဗျာမဟုတ်ပါဘူးကွာမင်းတို့လှောင်တာမဟုတ်ပါဘူးနော်အဲ့တော့ဘယ်လိုလဲဆိုဘယင်ကြီးကဒီမာဂရစကားကိုသင်တော့နဲ့သူ့ဆရာကြီးဒီမှာသူကဂရိပေးထားခဲ့ရတယ်ဘယ်လိုဂရိပေးထားလဲဆိုတော့နော်သူမာဂရစကားတက်ကြောင်းကိုတခြားလူတယောက်ကိုမပြောပါဘူးပြောရင်သူမြေမျိုးပါရစေမြေမျိုးပါစေဆိုပြီးတော့သူကနော်သူကအဲ့လိုနော်ဂရိပေးထားပြီးတော့မှသူကဒီပညာကိုသင်ရတာအဲ့တော့ဘေးမှာဟိုဒီမိဖုရားကြီးရတယ်အတင်းမေးနေတဲ့ခါကျတော့နော်မဟုတ်ပါဘူးကွာအဲ့ဒီအကြောင်းနေမသိကြမှာနဲ့မပြောပြရသေးနဲ့သူကပြောတယ်ဘယင်ကြီးကလည်းတောင်းပန်တယ်နော်ဒါပေမဲ့ဘယင်မကြီးဒီဘယင်မကြီးရတယ်မိဖုရားကြီးရတယ်အတင်းပဲတခါတည်းမေးနေဟာဒါဘယင်ကြီးနဲ့တပည့်တော်နဲ့မနဲ့နေအောင်တည်းကြီးတာတပည့်တော်မကိုဘာမှလှောင်စရာရှိလို့လေအတင်းမေးတယ်အတင်းမေးတဲ့ခါကျတော့ तू မာရစကားတက်ကြောင်ပြောလိုက်ရင်လေ तू ကမြေမျိုးမှာနော် तू မြေမျိုးခံရမှာအဲ့တော့ तू ကလည်းပြောလို့ရတယ်မဖြစ်နော်ဟိုကလည်းအတင်းမေးနေတဲ့ခါကျတော့အဲ့ဒါနဲ့ तू ကနန်းတော်မှာရှိတဲ့ကြိမ်လုံးကိုနော်ကြိမ်လုံးတစ်လုံးဆွဲပြီးတော့မင်းငါ့ကိုဒီအကြောင်းဆက်မမေးနဲ့တော့မေးဦးမလားမေးမယ်ဆိုဟဲ့မှာတွေ့လာကြိမ်လုံးနဲ့နင်းရိုက်ခံရမယ်နော်ကြိမ်လုံးနဲ့ရိုက်ခံမယ်ကြိမ်လုံးနဲ့ရိုက်ခံမလားမင်းဆက်ပြီးမေးဦးမလားဆိုပြောလိုက်တော့မှဒီဘုရားကြီးကမမေးတော့ပါဘူးဆိုတော့မမေးတော့ဘူးတဲ့နော်ဒါတော့အမျိုးသမီးတွေကတခါတည်းကျွန်တော်အဲ့လိုပဲတဲ့နော်ဦးလေးတို့ကနော်အဲ့ဒါအကြောင်းလေးကိုတင်ပြပါတော့နော်ကျေးဇူးတင်ပါတယ်